ପଲା ହେଦେ କୁହୁଲବା ବୁଢ଼ୀ। ତୁଇ ତ ରାନ୍ଧି ଜାନବୁ। ରଖିଦେ, ହେଁ। ଦାଦୁକି? ଦାଦୁକି, ଦାଦୁକି। କେଁ ଦିଦି? ହାଁ? କାଣା ବୋଇଲୁ? ଇନେ ପାତିଟା ଧର ତ। ପାତିଟା? ଏ ମା, ଦେଖ ରେ ବୁନ୍, ତଲେ ନି ଧର, ଏନ୍ତା। ଇନେ ଧର, ଇନେ ଧର। ଧର, ଧର, ହଁ। ଇନେ ଧରବୁ ନି, ଚଟ୍ କରବା। ଏନ୍ତା କର, ଏନ୍ତା ତଲକେ କର। ଏନି, ହଳଦୀଟା ବାଟି ଦେ ତ। ହଳଦୀଟା? ଏଇଟା। ଏଇଟା? ଏଇଟା କି? ରଖୁ ଦେ, ହେଁ? ହେଲ୍ପର ହେ କାଏଁ ଇଟା? କାଇଁ କେତେ ବଡ଼? 2 ଚାମଚ କାଇଁ, 1.5 କେଜି ଉପରେ ହେବାର କଥା। ଡାଲଚିନି ନି ନା? ହଁ ଗୋ, ଖାଇବ। ଲୁନ୍ଟା ପଛେ ଆଣିଦେଲେ ହେଇଯିବ। କାଞ୍ଜି ପକାଲୁ ରେ, କାଞ୍ଜି ପକାଲୁ? କେ ପକେଲା ସେ? ଏଟା ତ ଧରିକି ସେ ଏନ୍ତା ଧରିକି ବୋଲେ ଏନ୍ତା ପୁଡ଼ି ଯାଉଛି, ଏନ୍ତା ଧରି, ଏନ୍ତା ଧରିକି ବୋଲେ ନି ପକେଇ ଦିତା। ସେଟା ଖାପନିଟା ଖୁସି କରି ଗଳି ଯାଉଛି ବୋଲେ। ସବୁ ବିଚରି ଆନଲା ବେଳେ ଫେର୍ ନେଲା ବେଳେ। ଏଟା ଗୁଟେ ଜାଗାତେ ଗୁଟେ ପରାତେ ସବୁ ଜିନିଷ୍ ଥରେ କି ଆନସନ୍, ଇ ଚାପ୍ ଚାପ୍ କରି ନି ଆନ। ପାସରି ଦେବ ବୋଇଲେ ଫେର୍ କାହାର ଦେ। ଆଉ ଚଉକି ଦେଲି ନାଇଁ ବୋଲଦେବୁ, ହେଁ? ନହେଲେ ହେଲେ। ବିଲି ଗଲାନ କାଏଁ?